ນີ້ມຶງຊື້ນ້ຳແຂງມາຢູ່ ຮະ? ນ້ຳແຂງ ບໍ່ ລືມ. ສະຫວັດດີຈ້າ ວັນນີ້ຈະເທສຄົກໃຫຍ່ພີ່ນາຍ ມັນຊິແຊບບໍ່? ຕັ້ງແຕ່ຊື້ມາ ອັນ ບ່າວວົງຕຳຄົນແລກ ຕຳແລ້ວບໍ່? ເອີ ຕຳແລ້ວ ມື້ນີ້ກໍຊິມາເທສຄືກັນ ອາລິດລົງໄດ້ທັງຄົນ ແຕ່ວ່າສາກລະບໍ່ຢາກສົມສ່ວນປານໃດເນາະ ພີ່ນ້ອງ ເຮີ້ຍ ກິນເບິດໝູ່ບ້ານ ສາກນີ້ມັນຕ້ອງ ໃຫຍ່ກວ່ານີ້ ຖ້າຊິຍົກໄດ້ຕິ ເອົາ ກໍບໍ່ເຫັນບໍ່ ເຂົາຕຳເຂົ້ານັ້ນເດ ເນາະ ຮອລາ ສາກຕຳເຂົ້ານັ້ນເດ ບັກ ຕຸ້ມ ຕຸ້ມນັ້ນ ເອີ ເອົາມາຕຳເຂົ້າເໝົາໄດ້ເລີຍເດ້ນະ ຈະວ່າຍາມຕຳເຂົ້າເໝົານະ ຕ້ອງລຸ້ນນັ້ນໂລດ ໂອ້ ຄືຢູ່ເດ້ລະ ແບບຢືນ ຊິມາເທສ ຢືນຕຳນັ້ນນີ້ເດ້ ອຳລາ ຈ້າ ຕຸ້ມ ຢືນຕຳ ຢືນຕຳເລີຍ ກິນຕຳເສັດ ฉัນມີອະໄລຈະໃຫ້ພວກເທີຊ່ວຍໄດ້ໄໝ? ໄດ້ຄ່ະ ຊ່ວຍອະໄລ? ฉัນຢາກເອົາຜ້າຢາງມາຄຸມຕູບໄວ້ຍາມຝົນເນຍ ຜ້າຢາງ ຄຸມນີ້ເຫລອ? ປາດ ເຮັດຈັ່ງໃດ ເຮັດຈັ່ງໃດຈັ່ງຊິຢູ່ບາດ ອອກໄອເດຍດູບັດນີ້ ຢູ່ຍັງໄງ? ວ່າລະເອົາຜ້າຢາງມາຄຸມເນາະ ມັນກະລົມກະຫຍັງ ຄຸມແລ້ວກໍໃສ່ລາຍດຶງໄວ້ ໃສ່ເຊືອກດຶງຜູກຈ່ອງລົງມາ ບໍ່ຢາກໃຫ້ຜ້າອັນຫຼັງຄາຊັ້ນມັນປຽກຝົນ ຢາກໃຫ້ມັນຢູ່ດົນໆ ເຫລອ? ແມ່ນ ນີ້ຜ້າຢາງນີ້ໄງ ມັນເຖິງ ກິນກ່ອນ ຄຶດໜັກເດ້ ເຮັດແນວໃດຈັ່ງຊິຢູ່ ຜູກມັດຈ່ອງໄວ້ບໍ່ເຮີ້ຍ? ເອີ ຜູກສົນມັດຈ່ອງໄວ້ ເບິ່ງຄິດໄອເດຍກ່ອນເດີ ໃສ່ຄວາມຄິດກ່ອນ ເຕີບໜຶ່ງຢູ່ນະ ຊິເຮັດແນວໃດວະ? ມັນພື້ນໃຫຍ່ຢູ່ ຜ້າຢາງນະ 4 ເມດ ໃຫຍ່ຫັ້ນແຫຼະ ຄຸມ ເອີ ຄຸມເລີຍ ຄຸມເລີຍ ເອີ ໂຕນີ້ເດ້ສະ ໄມ້ ຄຸມແຕ່ຂ້າງບົນລົງ ອໍ ລົງແຕ່ຂ້າງບົນ ພໍດີບໍ່ຈັກຄົນລະ ຮະ ພໍດີໂຍງຈຶບເລີຍ ເຮົາກໍມັດໃສ່ ແຕ່ລະຊົນນະລົງມາແຄ່ນີ້ ເອີ ແລ້ວທີ່ເຫຼືອກໍໃສ່ເຊືອກດຶງຈ່ອງລົງໄປຝັງ ແລ້ວຈະຈ່ອງລົງໄປທຳໄມເຖິງນູ່ນ ແລ້ວມັດໃສ່ຕົງນີ້ກໍພໍນີ້ ມັດທົບເຂົ້າມາບໍ່? ໂອ້ ຖ້າມັດໃສ່ຕາມຂອບ ມັດໃສ່ຕາມອັນສົ້ນສີ່ແຈມັນນີ້ກະຕຶງ ແລ້ວກະຢູ່ແຫຼະ ມັນຈະຢູ່ ແລ້ວມັນໄມ່ໃຊ່ລົມ ມັນຈະດຶງ ໂອ້ຍ ມັນກະແນບກັນກັບອັນຫຍ້າຢູ່ ຊິເປັນຫຍັງ? ບັດຍາມເຮົາຖ່າຍຄລິບວິວມັນ ມັນຊິວິວມັນຊິງາມຢູ່ເຮີ້ຍ ມັນຊິບໍ່ດຳຄືຫຼືຢູ່ບໍ່? ເອີ ມັນກະດຳຢູ່ໜ້ອຍໜຶ່ງ ເອີ ບໍ່ງາມກະຢ່າມັນ ຊ່ວງຍາມຝົນ ເນາະ ຍາມແລ້ງຈັ່ງເອົາອອກ ຢູ່ຫຼາຍໆປີເນາະ ຍາມແລ້ງເອົາອອກ ເອີ ຫຍ້າເຂົາກໍເຮັດມາສຳລັບມຸງຕົວນີ້ຢູ່ແລ້ວເຮີ້ຍ ປີໜ້າມັນເພເທີກໍເສີມຫຍ້າເອົາ ໂອ້ຍ ຊິມາສົ່ງມາເສີມຫຍັງອຳມາລາ ຊື້ໃໝ່ໂລດ ຫຼັງນີ້ກໍໃຫ້ນ້ອງເນາະ ຫຼັງນີ້ນະໃຫ້ນ້ອງ ແລ້ວເຈົ້າກໍຊື້ເອົາໃໝ່ ມັນມຸ່ນແຫຼະເດ້ເນາະ ພໍ່ລະ ບໍ່ເຫັນແຕ່ເຂົາເຈົ້າເລາະຂາຍຫຍ້າຢູ່ ວານນີ້ກໍເຫັນຢູ່ເຕັມລົດບັກໃຫຍ່ ວານເຂົາກໍມາສົ່ງຢູ່ ຄັນຄຸມນະມັນບໍ່ໄດ້ງາມໃດ ມັນຊິດຳຄືຫຼືຢູ່ໃດ ແລ້ວແຕ່ມຶງດອກ ບໍ່ຄຸມກໍໄດ້ ເນາະ ມັນບໍ່ໄດ້ເພງ່າຍປານນັ້ນໃດ ມັນບໍ່ໄດ້ເພງ່າຍ ປີໜຶ່ງ 2 ປີ ຈັກປີລະ ເຮືອນ ໂອ້ຍ ລອຍ ບໍ່ແມ່ນຊິເຂົ້າປີທີ 3 ແລ້ວບໍ່? ເຮືອນໃນນະຈັກປີລະເທີວ່າ? ມັນກະຫຍ້າ ເຂົາກະເຮັດມາສຳລັບມຸງອັນນີ້ຢູ່ແລ້ວນະ ເບິ່ງ ເບິ່ງໂຄກນະກ່ອນ ແຫຼກກໍເດີ ຫັກເພື່ອຊິແຫຼກ ໂອ້ຍ ກົ້ນມັນອັນນັ້ນເນາະ ກົ້ນມັນໃຫຍ່ ສ່ຳນີ້ຊິເຜັດຢູ່ ບໍ່ເຜັດບໍ່? ເຈົ້າຊິຕຳຈັກອັນນັ້ນ? ສີ່ຫ້າຫໍ່ ຫົກຫໍ່ ໄມ່ເຜັດຫຼອກ ເອົາໝົດນັ້ນແຫຼະ ໂອ້ ກົ້ນມັນໃຫຍ່ ກົ້ນມັນໃຫຍ່ເນາະ ກັດອັນນີ້ຕົວະ ເຄື່ອງຕຳກ່ອນນະຄະ ດຽວໄປດັງໄຟ ດຽວແປັບໜຶ່ງກ່ອນ ດັງໄຟເຮັດຫຍັງ? ໄຟເຮັດຫຍັງ? ໄຟຢູ່ອັນເຮືອນສາວລອຍກໍມີ ໂອ້ ກູຕົ້ມນ້ຳດຽວພຸ້ນ ໂອ້ຍ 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 ກູຄ້າງ ລືມເບິ່ງ ລືມເບິ່ງກ້ອງ ຂໍໂທດຂໍອະໄພທຸກຄົນ ໃສ່ນ້ຳຕານ ອັນນີ້ວ່ານ້ຳຕານ ຕານລະລາຍໃນປາກ ຊີມໄດ້ ອີຫຍັງ ນ້ຳຕານອີຫຍັງ? ນ້ຳຕານ ນ້ຳຕານອ້ອຍ ລະລາຍໃນປາກ ຍັງກິນນ້ຳຕານອ້ອຍພຸ້ນ ຈອງເດ້ເຮີ້ຍ ຈອງອັນນີ້ຄຸລຸ ຊັ້ນລ່າງ ໂອ້ຍ ສະອອນໂຄກໄປຈົນພຽງຂີ້ແຫ່ຂ້ອຍ ບັດນີ້ແຫຼະເຂົາເດີນ ຍາມມີງານເຂົາຊິມີບ່ອນເຍີມໂຄກ ເນາະ ເຍີມໂຄກອຳມາລາ ໂຄກໃຫຍ່ໄປຕຳ ຍໍແຂກໂລດ ໂຄກໃຫຍ່ໂພດໃຫຍ່ໂພ ນີ້ ແຊບກໍກິນ ບໍ່ແຊບກໍກິນນະຄະ. ງານອີ່ຫຍັງລະ ຄັນບໍ່ງານຂຶ້ນເຮືອນນາງນີ້. ງານມັນຊິໄດ້ໃສ່ນະ ງານຂຶ້ນເຮືອນນາງໄດ້ໃສ່ແນ່ນອນ. ຕຳໝາກຫຸ່ງໝາກເຂືອໄປຊະແລ້ວ. ນາງກໍນາງຊິຂຶ້ນກ່ອນເຂົ້າພັນສາເດ້ພີ່ນ້ອງ. ຄືບໍ່ເຮີ້ຍ? ຂຶ້ນກ່ອນເຂົ້າພັນສານະຄະ. ຄືບໍ່ລະເຮີ້ຍ? ເພາະວ່າຂຶ້ນຍາມຝົນໄດ້ ແຕ່ວ່າຕ້ອງຂຶ້ນກ່ອນເຂົ້າພັນສາຄ່ະ. ເຂົ້າພັນສາເດືອນໃດເຮີ້ຍ ຊິຮອດເດືອນໃດ? ເດືອນ 7 ນະ ບໍ່ທັນດອກ. ບໍ່ທັນດອກ ບໍ່ທັນດອກ. ເພື່ອເຈົ້າຊິມາເຮັດມາສາບມາຫຍັງ ບໍ່ ຂຶ້ນປີໜ້າພຸ້ນ. ໂອ້ຍ ມີແຕ່ໝູ່ພວກພີ່ນ້ອງເອີຍ ມະໂນຢືນໜຶ່ງ. ໂຢ ຂຶ້ນເດືອນ 12 ກຳລັງງາມ ໜ້າໜາວ ພໍດີແລ້ວ ຟັງລຳຕອນໜາວໆນະ ກຳລັງຄັກ ເນາະ. ມີແຮງເຕັ້ນເນາະ ມັນບໍ່ຮ້ອນປານໃດ. ແມ່ນ. ຄັນເທີຢາກເຕັ້ນກໍນີ້ແຫຼະ ໄປເຕັ້ນໝໍລຳເຮືອນອີກຸ້ງນີ້ແຫຼະ. ສັກຊິເຕັ້ນ ຜູ້ບ່າວເທີມັກ ເທີຊ້ອມມາດົນແລ້ວ ເທີຢາກໄປ ແມ່ນເທີມັນມາເລີຍ ມັນບອກມຶງບໍ? ແມ່ນ ໂທມາບອກມື້ຄືນ. ຮັກໂພສ. ໂອ້ຍ ຊ່ອງທີ່ປິດສ້າງລາຍໄດ້ ມັນກ່ຽວກັບຫຍັງ? ເຮັດຜິດກົດເນາະ. ຜິດກົດ ຜິດກົດ. ມັນຕ້ອງຍື່ນອຸທອນເດ້. ມັນຍື່ນອຸທອນແລ້ວ ມັນຍັງບໍ່ໄດ້ມາສັກ 90 ວັນ. ຈ້າ ກະຖ້າຕໍ່ໄປຈ້າ ຖ້າຕໍ່ໄປຈ້າ. ມັນຕິດດົນແລ້ວ. ປະມານ 2-3 ອາທິດແລ້ວມັນນະ. ບໍ່ໄດ້ເຄີຍໂດນ ແຕ່ລາວຍື່ນອຸທອນໄດ້. ຍື່ນອຸທອນກໍ 3 ເດືອນພຸ້ນ. ບໍ່ກໍສາມພຸ້ນບໍ? ເຮັດຜິດກົດນີ້ ມັນຕ້ອງກົດຮ້າຍແຮງ ມັນບອກວ່າເອົາຄລິບເດີມໆມາລົງ. ແມ່ນ ທາງໄທກໍປິດຫຼາຍ. ເອົາຄລິບເກົ່າມາລົງ ແລະການເອົາຄລິບຜູ້ອື່ນມາລົງ. ແມ່ນ ແມ່ນ ໃດມັນຕວດ ແມ່ນ. ເອົາຄລິບຜູ້ອື່ນ ຄືໄປຖ່າຍຄົນອື່ນ ຄົນທີ່ເຂົາອັນນີ້ຢູ່ແລ້ວ ເອົາໄປ ເອົາເຂົາລົງຢູ່ແລ້ວເນາະ. ບາງທີກໍລາວບໍ່ ເອົາ ເອົາຄລິບຜູ້ອື່ນ. ຜູ້ເຈົ້າຂອງມັນບໍ່ຄ່ອຍອອກ ມັນມີແຕ່ສຽງເຈົ້າຂອງ ກໍບໍ່ເຫັນເຈົ້າຂອງ. ແມ່ນ ຕ້ອງໂຟກັສຕົວເອງ. ກໍມີສ່ວນຫຼາຍນະ ທາງໄທກໍໂດນປິດໄປຫຼາຍ ການສ້າງລາຍໄດ້ ກໍຍື່ນອຸທອນໄປ ຍາກເນາະທຸກຄົນ. ພີ່ນ້ອງເອີຍ. ເພື່ອຊິໄດ້ເງິນນີ້ກໍບໍ່ແມ່ນຂອງງ່າຍເດີ ຈັ່ງໃດກໍຝາກເບິ່ງຝາກເຊຍແດ່ເດີພີ່ນ້ອງເດີ. ມັນໄປແລ້ວເວີຍ ໄປເຂມມະລາດແລ້ວ. ຈັ່ງມາກໍໄດ້ ມື້ແລງຈັ່ງມາ ພໍດີຂ້ອຍ ກໍເພິ່ນໄປເຂມມະລາດແລ້ວ. ໄປແລ້ວ. ບໍ່ມີແຮງເດ້ ຍັງໄປຍາກ. ມັນແຮງໄປຍາກ ມາເບິ່ງວິທີຕຳ ຄົກມັນກົ້ນໃຫຍ່. ເຮີ້ຍ ເອງວ່າບໍ່ແມ່ນຕຳແລ້ວລະເຮີ້ຍ. ເຮີ້ຍ ເອງວ່າຈະຄືອັນຊິຢຳນີ້ ຄົກມັນກົ້ນໃຫຍ່ເຮີ້ຍ. ຕຳໃສ່ໂຫລະພາກະແຊບໃດ໋. ບໍ່ ເບົາສຸກຕຳໃຫ້ກິນເດ້ ຫວ່າງຢູ່ເຮືອນຂ້ອຍນະກະແຊບຢູ່ໃດ໋ ຫອມໆ. ໄປເກັບມາເລີຍຈ້ະ. ໄປ. ປິດກ້ອງກ່ອນ. ເຈີກັບພວກເອື້ອຍຢູ່ໜ້າຮ້ານເດີ. ແນ່ນອນ ເຈີທີມຢູທູບເບີແນ່ນອນ. ເຈີທີມຢູທູບເບີໜ້າເວທີກໍແລ້ວກັນ. ເສຍດາຍເຈສຊີບໍ່ສະບາຍ. ມາຈ້າ ມາຈ້າ ຕຳມາມ່າຄົກໃຫຍ່. ມາ ມາ ກຳລັງຊິພາກັນຕຳມາມ່າ ຖ່າຍຄລິບກິນກັນຢູ່ ມີແຕ່ຢູທູບເບີໄດ້ນອນຢູ່ຄືນ. ຄັນຄຸຍເລື່ອງຄວາມລັບມັນກໍບໍ່ຍັງແລ້ວ. ແມ່ນບໍ່? ບາດເຈົ້າມາລອງເດີ ອີກບໍ່ກີ່ມື້ເຈົ້າກໍຊິມາອັນ ເລາະ ມັນກາຍເປັນກົດຟັງໃໝ່ເນາະ. ຕົວເກົ່າບໍ່ໄດ້ລົບ ບໍ່ໄປລົບທີ່ຄລິບຕົວເກົ່າ ບໍ່ໄດ້ລົບອີກເນາະ. ຂອບໃຈ. ສົ້ມຕຳຄົກໃຫຍ່ພີ່ນ້ອງ. ເຈົ້າບໍ່ຕ້ອງໄປຫາລົບຄລິບອີ່ຫຍັງດອກ ເຈົ້າຍື່ນອຸທອນແລ້ວ ມັນແຄ່ອາດຈະດອບອັນຊ່ວງຕໍ່ແຄ່ 3 ເດືອນເທົ່ານັ້ນລະ. ມ່ວນແດ່ເນາະ ບໍ່ມີຜູ້ໃດເນາະ ຄືຈະຜູ້ດຽວ ບໍ່ມີທີມຄືອ້າຍ ຖ່າຍເປັນທີມເລີຍກໍມ່ວນ. ເປັນພະເອກໝໍລຳ. ມາ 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 ມາ. ເຈົ້າມາເປັນທີມດຽວກັບຂ້ອຍຕິ ຫຼືວ່າຈັ່ງໃດ? ມີພະເອກໝໍລຳມາເປັນທີມ ບາດນີ້ວົງຮຸນ ໂອ້ຍ ເພັດພະລານຫີນເລີຍຊິມີພະເອກຊະບາດນີ້ ມີພະເອກນີ້ ຫ້ວຍ ເພັດພະລານຫີນເລີຍຊິມີພະເອກ ບາດນີ້ລະເພັດພະລານຫີນຊິໄດ້ພະເອກໝໍລຳພີ່ນ້ອງ ຫຼໍ່ພ້ອມ. ຮຸນສະຫຍອງສິນໄດ້ດັບໄປແລ້ວລະບໍ່? ອ້າວ ເປັນເພັດພະລານຫີນແລ້ວເດ້ ອັນນັ້ນນະມັນລົ້ມລະລາຍໄປແລ້ວ ອີເຖົ້າມາຕັ້ງຊື່ໃໝ່ເປັນເພັດພະລານຫີນ. ສົ້ມຕຳຄົກໃຫຍ່ ມາ ມາ ມາຈ້າ ມາ ພີ່ນ້ອງເອີຍ. ອໍ ເຈົ້າມີນ້ຳແຂງຫຼາຍ ມີຢູ່ບໍ່? ມາບໍ່ນະ ມາ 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 ເອື້ອເອີຍ ເອື້ອ ມາເດີ ແລ້ວ ແລ້ວ ສົ້ມຕຳຄົກໃຫຍ່ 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 ພີ່ນາຍ. ຫາດອກກະຈຽວອີກແລ້ວ ຫາດອກກະຈຽວມາຄຸຍບໍ່ເຮີ້ຍ? ມື້ວານກ່ອນ ບ່າວວົງໄປລັກດອກກະຈຽວ ບ່າວອອຍມາລວກກິນ. ບ່ວງນຳເອົາມາລະ ມາໃຫ້ນີ້ ຕົວສົມພົດ ນາວສອງໜ່ວຍ ສົມບໍ່? ສົມຢູ່ ກິນໄປກິນມາ. ກອບປາກເນາະ ມະເຂືອ ກອບຢູ່ເນາະ. ມັນບໍ່ມີນ້ຳແຂງບໍ່ນັ້ນ ໄປບໍ່ເອົາມາເທີນະ ເອື້ອ ຂີ້ຄ້ານຍ່າງໄປຊື້ນັ້ນຊິ ໄປຂີ່ລົດໄປຊື້. ເພິ່ນເອົາຂຶ້ນສູງ ລະວັງລົມໜ້ອຍເດີ. ມາ ມາ ຂຶ້ນມາເຮັດຕິກິນ ບໍ່ຖືກດີນີ້ແຫຼະ ເຮັດຕິກິນ ຢ່າໄປເຮີ້ຍ ຂ້ອຍມີແລ້ວ ຂ້ອຍບໍ່ຢາກໃກ້ໝູ່ ມາກິນມາລະສົມ ກິນໄປຊິມາກໍບໍ່ສົມ. ໂອ້ ລອງເບິ່ງດູ ເຂົາເຈົ້າວ່າ ฉัນເປັນຄົນທີ່ບໍ່ມັກດອກກະຈຽວ ແຕ່ແກງໃສ່ໜໍ່ໄມ້ฉัນກິນ. ອ້າວ ແຕ່ฉัນປູກ ແກງໃສ່ໜໍ່ໄມ້ ຂ້ອຍພັດມັກເດ້ ປູກປະດັບບໍ່ແມ່ນຫຍັງ ປູກປະດັບບາລະມີ ບັກນີ້ມາໃຫ້ເພິ່ນ ຈ້າ ມຶງປູກໃຫ້ສະແຕກ ປູກບໍ່ເກັບບໍ່ກິນ ຜັກອັນນີ້ບໍ່ແນ່ງາມກວ່າແທ້ ບຸລະພາງາມເນາະ. ກູປູກປະດັບບາລະມີ ປູກໃຫ້ໝູ່ສະອອນ. ມະເຂືອນະກອບໆ ກະຢ່າງເພິ່ນເອົາມາເຮົາເກັບຢູ່ເນາະ ເພາະວ່າ FC ບອກວ່າ ໂອ້ຍ ມັນບໍ່ຂີ້ຄ້ານ ມັນດຸ. ເກັບມາກິນ ເຄີຍບໍ່ກິນ ເກັບສອງຕົ້ນໜຶ່ງໄດ້ນີ້ນະ ມະເຂືອນະພີ່ນ້ອງ. ມັນກໍຍັງອ່ອນຢູ່ເນາະ ສຸກ ແຄ່ນັ້ນຍັງກະດົກຂາວກຳຢູ່. ກິນກໍໃຫ້ມັນສົມປູກກ່ອນ ກໍໂອເຄເນາະ. ເປັນໃດ ຂາດຢູ່ບໍ່? ເພາະວ່າມັນບໍ່ຄືລວກ ມັນກໍບໍ່ຫື່ນ ບໍ່ໄດ້ຫື່ນນະ. ດອກກະຈຽວນີ້ບໍ່ຫື່ນ. ບໍ່ເດ້ ມັນເປັນດອກກະຈຽວອັນພັນເດ້. ບໍ່ຫື່ນ. ແຊບຢູ່ເດ້ລອຍ. ຜັກໂຫລະພານະ ກໍເຫັນແຕ່ພໍ່ໃຫຍ່ວົງເພິ່ນມັກກິນເລີຍ ຕຳເຂົ້າປຸ້ນ ເນາະ. ມັນບໍ່ໄດ້ຫື່ນເດ້ເຮີ້ຍ. ບໍ່ຄຳ ຄຳ ຄຳ ຫາເຄີຍກິນດອກກະຈຽວດິບ ຫາກໍເຄີຍກິນດອກກະຈຽວດິບ. ຄັກຢູ່ເດີພີ່ນ້ອງ ລອຍມາກິນມຶງລອຍ. ຄັກຢູ່ໃດ ຫາກໍເຄີຍກິນ. ເປັນຈັ່ງໃດ? ນ້ອຍຄັກໄດ ເຂົ້າທຳໄດ. ແມ່ນບໍ່? ຕັດສົມໄປເລີຍແຊບ. ເຮົາບໍ່ໄດ້ມີຂຽງບໍ່ ເຮົາຊິມາຊອຍອັນນີ້? ປູກຂຽງຢູ່ພຸ້ນ. ໃຜວະ? ເຂົາກໍໂຕ ມາໃນພວກນັ້ນເຂົາເຈົ້າວ່າ ຂ້ອຍລະມັກກະເດາະ. ໄປເກັບຕຳໝ້ຽງຕໍ່ໃຫ້ເນາະ ບັດນີ້ເນາະ. ເປັນແນວໃດ? ຊີມ ແຊບ. ເກັບມາໜ້ອຍ. ແຊບແຫຼະ ສຳລັບຊັ້ນແຊບ ຊັ້ນມັກແລ້ວ ເນາະ. ແຕ່ກໍແຊບບໍ່? ເຫັນເຈົ້າເຂົາວ່າ ເຂົາເລີຍມາລອງແມ່ນບໍ່? ຄັກເດີ. ໄປຕາມເຈົ້າ. ຫັ້ນລະ. ເຂົ້າກັນເສີຍ ດອກກະຈຽວຄຸຍຕຳບັກຫຸ່ງ. ເອົາລອງແກະເອົາ. ຄັ້ງແລກໃນຊີວິດທີ່ກິນດອກກະຈຽວດິບ. ມັນກອບ. ເຈີວດິບ. ກິນກັບຕຳບັກຫຸ່ງກໍຊິເຂົ້າກັນເນາະ. ມັນຫວານ. ເຄີຍກິນພີ່ນ້ອງບ້ານເມືອງ ຄົນແຮ່ງມັກກິນຜັກກໍແລ້ວ ກະເຈີວດິບ. ເອົາໄປປູກຫັ້ນລະ. ເຮົາກໍຢາກປູກອ່ານ ເຈົ້າຄືບໍ່ຊື້ມາ ປູກໄວ້ລໍແຄໝູ. ຄືສັ່ງມາປູກກ່ອນ. ເສຍດາຍບໍ່ໄດ້ອັນ ກົ້ນຕອນມັນທັນອອກໜໍ່ນະ. ອັນມັນອອກໜໍ່ມັນກົ້ນແລ້ວມັນຢາກຕາຍ. ແມ່ນ. ມັນບໍ່ຢາກແຜ່. ເຈົ້າຄືໄປປູກຢູ່ໃສ? ເລາະແຄມຫົວເຮົາເດ້. ເລາະຫົວເນາະ. ຫົວ ຜັກແຄມຫຼາຍກໍງວດຈົກ. ເຮົາໃສ່ຕະໄຄ. ໃສ່ຕະໄຄ ເອີ ຕະໄຄຢາງນະຈົກໄດ້. ເຮົາກໍຕັ້ງຕະໄຄໄວ້ພີ້ຕິ. ຕັ້ງຕະໄຄ ບິນເຂົ້າມາຄືເກົ່າ. ແມ່ນບໍ່? ສູງຢູ່ແລ້ວເນາະ. ທ່ວມຫົວ. ບໍ່ມີເງິນໃສ່ຕະໜ່າງ. ເອີ ໃສ່ຕະໜ່າງ ເຮົາຈະສູງເນາະ. ໂອ້ຍ ອຳມາລາສ່ຳຂອງຂ້ອຍກໍສ່ຳ 150. ເອົາສູງໆ ເຮົາຄ່ອຍໃສ່. ເຈົ້າຄືແນມມັນຄືສູງຢູ່ 200 ເນາະ. ບິນມາ. ບໍ່ ເມັດ 150 ແຕ່ວ່າມັນ ເຮົາຕິດບລັອກ ສ່ຳ 2 ເມັດນັ້ນແຫຼະ. ເອີ ເຮົາຕິດບລັອກເດ້ ທາງໜ້າໄປແລ້ວຢາກຕ່ຳບາດ. ມື້ນັ້ນເຈົ້າຄືບິນມາຖອນຄົນຢູ່ບໍ່ເຫຼືອຈັກເມັດ. ເຂົາຕີບມາ. ມັນບິນເຂົ້າມາ. ມາເຮັດເຈາະເຂົ້າໄປ ມາເຂົ້າໄປເຈາະເຂົ້າ. ອົດເອົາ ອົດເອົາ ເຮັດຫົວໃໝ່ ເຮັດເຮືອນແລ້ວຊະກ່ອນ. ຕໍ່ຂຶ້ນເນາະ ຕໍ່ກໍໄດ້. ບໍ່ແລ້ວເຮົາເອົາອຳມາລານີ້ຄືຂຶ້ນ. ແຂງໃສ່ເປັນ ໄປຊື້ນ້ຳແຂງໄປເດີ. ພໍແລ້ວເຮີ້ຍ. ນ້ຳແຂງເຮົາໄດ້ໃນກະຕິກເລີຍ. ບໍ່ ຂອງເຈົ້ານັ້ນ. ນ້ຳແຂງ ຕົວມັນກໍສູງເລີຍແຫຼະ. ດຽວເອົາກະຕິກໄປໃສ່. ເອົາມາ ມັນຮອດບໍ່? ໂອເຄຄັບພີ່ນ້ອງ ຂ້າຊິຝາກບັນຍາກາດໄວ້ສ່ຳນີ້ລະ ຖ່າຍໄປເລື້ອຍໆ ຈົບ 9 ນາທີ. ສະບາຍດີຈ້າພີ່ນ້ອງ. ບາຍ.